ပြည်သက်ကြီးကိုမင်္ဂလာပါလို့ရုပ်ရှင်လောကသားတွေကကိုစားနှုတ်ခွန်းဆက်တာပါတယ်အခုပထမပိုင်းမှာကျွန်တော်အစီရင်ခံခဲ့တဲ့အတိုင်းပဲကျွန်တော်တို့ဆွေးနွေးခဲ့ကြတဲ့အခါမှာရုပ်ရှင်စတန့်မင်းသားတွေဟာတက်ဆွန်ဆံပြအသက်ကိုရင်းပြီးတော့ဒီစတန့်တွေကိုလုတ်ခဲ့ကြတာကိုကျွန်တော်တို့တွေ့ခဲ့ရပါတယ်တချို့ဆိုရင်လဲစိတ်တွေပါတွေခရောက်ခရဲ့ဖြစ်ပြီးတော့အသက်တူကြရအဒီလိုဟာတွေတော်တော
ตัวเราอะคูจนเนี่ยซุนนี่มันปกกูဖြစ်ပါတယ်အဲသူရဲ့အသက်ဟာနှစ်ပေါင်း100ပြည့်ကြတဲ့အချိန်ရောက်နေပါပြီခုကသို့တော်လည်းဒီချိန်မှာတော်တော်များများစတမင်နာတွေဟာမရှိကြတော့ပါဘူးအဲ့ဒီထဲမှာရှာရှာပါပါနဲ့ကျွန်တော်တို့ဟိုထူးထူးခြားခြားတွေ့ရတဲ့စတမင်နာတယောက်ရှိပါတယ်သူကတော့အခုကျွန်တော်နဲ့ဆွေးနွေးမှာပုံကိုဖြစ်ပါတယ် အဖေနေကောင်းနေနော်နေကောင်းနေနော်မင်္ဂလာပါအဖေနေကောင်းပါဖေကောင်းပါဟုတ်ကဲ့ပါဖေဟုတ်ကဲ့ပါဝန်တာပါတယ်အဖလို့ခုလိုဟိုတကယ်ဟိုအသက်အရွယ်ကြီးရင်းနဲ့နော်ဒီရုပ်ရှင်တွေကပုံကိုကြီးတယောက်နဲ့ကျွန်တော်တို့တွေ့ရတာကျွန်တော်နေဝန်တာပါတယ်နော်အဖခုအသက်ဘယ်လောက်ရှိပြီလဲအခု 那他妈阿拉里巴的路啊，路下。阿古尼，阿古尼，台湾土没走，土内马不啦。土内啦，那，你那弄的啦，阿古土路下啦。哦，别弄的拉巴尼比罗。哦，阿古土路。阿古土路下啦。好嘞，台湾没法，多阿里罗没事了，喏。多阿里罗没事了。那哪里啊嘞？那里。那是讲哪里罗？没事啊，讲的哪罗？那里多嘞？好个好个吧，好个。阿对呀，我问他吧嘞，把我们说，伊斯坦明那里多多面面啊，没事啊，面的天嘛。 阿爸，阿古在过些零年月底啊，他看嘞，哦，哦，滴江江妈妈嘞，阿古就表奶孙奶死了哦，就那路啊，阿古就表奶孙奶死了哦，就那王大伯嘞，喏，别的个嘞，嘛阿爸我对呀了哦，王大家嘛，王大伯嘞，OK OK，阿鲁呀，哎，罗爸，别月嘛有些那个问了嘞，十零个里头有些那个问了，哦，十零个里头的，OK，没了别嘛没了，没了。 เอ็งเซ็งยัวมามาไม่เลยอ๋อเอ็งเซ็งยัวมาได้ยังคงได้บ่โอเคโอเคโอเคเอ้ยโมจีนป๊อปๆเป็นเดียวสิเลยโมจีนป๊อปๆอ่ะว่าเดียวเท่าไหร่สิอ๋อเดียวเท่าไหร่ป๊อปๆโอเคโอเคไอ้เราเงินเงินรุ่งอ่ะดีไดวิ่งก็ไปรู้ลิจิงเลยป่ะเงินเราว่าไดวิ่งช่องนี้ว่าเลยจะมาโชว์เลยโอเคเราเอี้ยก็มาโชว์เอี้ยก็มาเลยต้องโชว์เอี้ยก็มาเอาไปป่ะบาปิลูกไอ้ลูกไดวิ่งนี่ว่าได้โชว์ด่า วันนั้นป้าเลยยุ่งเสียไม่น่าพิชิตเลยประตูโอจีบีรอยุ่งเสียไม่น่าพิชิตเลยกูชิดอยู่ดีอ๋อชิดอยู่ดีชิดอยู่ดีมีบุญยาสีเลยมีบุญยาสีเลยโอเคเออเลยจะบอกว่ามีบุญยาเนี่ยสีเดียวได้เวลาทุเรศด้วยเนาะมีเจ้าเนี่ยเลือดตัดเดมีเจ้าเนี่ยเนาะมวยเนี่ยเลือดตัดเดจ้าเนี่ยเลือดตัดเดอ่ะมีอยู่ตรงไหนเนาะเออตู้อาจารย์บีรอป้ากันตู้อาจารย์บีรอป้ามีอะไรอาจารย์เราบอกเออเราโคจรยงโอจรยงโคจรยงว่าผู้ชายเนี่ยใครเ
ကျင်တာဟောမင်းသားကြော်ညို့ဟုတ်တယ်ဟိုဘက်ကကြော်ဆိုးတော့ဘာလို့ကြည့်မလားဟာကိုကြော်ဆိုးပြီကိုကြော်ဆိုးတော့လေလောင်းဒီညောက်လာလဲဟုတ်တယ်ဟုတ်တယ်ยีซ่าเกษาเนี่ยลิด่าทุกข์ขาไปแล้วตีตัวชาเลยโอเคโอเคแล้วพี่รอโหนี่จ่อซูจ่อโหจ่อมูก็จ่อมูโอเคจ่อมูอ่ะตัวเสียยีเว้ยตัวดไรด้าได้ลงมาเลยนะได้ๆโอเคโอเคอ๋อตัวเสียยีเนาะแล้วกูตินพี่ตัวเสียอ๋อเสียโอเคกูตินพี่อุตินพี่ก็ดไรด้าได้ลงเลยเนาะได้ๆได้ลงเลยเออตุกาตะกาโอ้อบย้ายตาจนตัวตุ่ยเลยเนาะเออตุกาก็บาแล้วสุดแล้วตูแลป่าเลยลิ้นลุยองจีลิ้นลุยองจีลิ้นลุยองจีสุดแล้วก็มาတင်ဖီရဲ့ diamond tin hla ရဲ့ခင်မြင်လေးရဲ့နွဲ့နွဲ့ရဲ့ဟုတ်ကဲ့အဲ့ဒါအတန်တွဲအတန်တွဲလားအတန်မထွက်ခင်တုန်းကအတန်တိတ်တုန်းကလည်းလာလိုက်တော့ဆော့တဲ့ဂျင်းဆော့လာဝဲတော့အောင်ရအောင်ရလို့ရှင်ကအောင်ရလို့ရှင်ကဟုတ်ကဲ့ဟုတ်ကဲ့ဟုတ်ကဲ့အဲ့ဒါဒါရိုက်တာမောင်လှတ်တင်မောင်လှတ်တယ်နေဦးအဖနာမည်အရင်ကမောင်မောင်လှတ်တင်မောင်လှတ်တင်ပဲဘာဖြစ်လို့ diamond tin hla ဖြစ်သွားတာ diamond တမကျော်လို့ရကြည့်လို့အောင်ရလို့ရှင်ကလည်း diamond
တင်လာဆိုပြီးတော့ဘွဲ့ပေးလိုက်တာ။အော်။ရုပ်ရှင်ကပေးလား။အော်ရုပ်ရှင်ကပေးတယ်နော်။ရုပ်ရှင်ကပေးလား။အခု college နေဝင်းတို့လို့ပေါ့။ဟာဟုတ်လားလို့။အဲအဲ့လိုပေါ့နာမည်ရသွားတာပေါ့နော်။ college နေဝင်းကစကားပြောသိကောင်းလားဆိုတော့ talking ။ဟုတ်တယ်။ college ဘာတော့ diamond ထိုးကောင်း။ diamond ထိုး။ diamond ထိုးကောင်းတယ်။ကိုနေဝင်းက diamond မထိုးတတ်ဘူး။သူက diamond မထိုးတတ်ဘူးစကားပြောပဲကောင်းတယ်။စကားပြောပဲ။အဘာ diamond ထိုးတယ်။ဓာတ်ခုတ်တဲ့ကားလို့တွေ့ဦးတယ်။အဘဓာတ်ခုတ်တာလို့ပါတော့ဒါပေါ့ရဲချစ်ရဲချစ်နဲ့ရဲချစ်နဲ့ရဲချစ်နဲ့ဓာတ်ခုတ်တဲ့ကားလည်းကျွန်တော်တွေ့ဦးတယ်လက်သီးထိုးတဲ့ကားကြီးကတော့အများကြီးပဲဟမ်လက်သီးထိုးတဲ့ကားကြီးကတော့အများကြီးပဲထိုးတာပေါ့လက်သီးကထိုးတာပေါ့ထိုးတယ်ဟုတ်ပြီလက်ထိုးတာဒါပေမဲ့အခုနေထိုးရောထိုးနေတာပေါ့ထိုးတာဟုတ်လားကားပေါ်မှာဘတ်ကားပေါ်မှာအမအရင်မှုသမားတယောက်လာပြီးရုပ်ရုပ်လို့လာအင်းဟိုတချက်လုံးကြီးရောခါဆိုင်တော့ဩဆုံးမလိုက်တာဆုံးမလိုက်တာအခုဒီလက်သီးကပြင်းတော့ပေါ့လက်သီးကဟုတ်တော့တော့တော့ဟုတ်လားဟုတ်တော့မဟုတ်ဘူး94ခုလည်းကတော့အားကစားလုပ်နေရတာပေါ့အော်ဟုတ်ကဲ့လမ်းလျှောက်ဟိတန်းခိုးရတော့ဟိဘင်းဟိဘင်းလို့ရတော့အော်ဟုတ်ကဲ့ဟုတ်ကဲ့ဟုတ်ကဲ့အဲကောင်းပါတယ်အဖအခုကျန်းကျန်းမာမာနဲ့လေစားတော့မုတ်တွေသမင်းသိစားအောင်လဖေးနဲ့မုတ်ကိုယ်တွေကလဲနေငါဘုလို့စားတယ်ဟုတ်လားအဲ့တော့စားကြည့်လားအော်အင်းစားလာဘယ်လိုဘယ်လိုတိုက်တာစာဩဩဩဩကျွန်တော်လည်းကျွေးမှာပေါ့အခုဒါပြီးရင်ကျွေးမယ်ဟမ်ဒါပြီးရင်ကျွေးမယ်ဟုတ်ပါပါနာလာဘယ်နမုန်းနဲ့အေးကျွေးမယ်ဟုတ်ပါအဲနောက်ပြီးတော့အဲ့တော့လက်သီးထိုးတဲ့ diamond သွားကျင်တဲ့ခါကျတော့အင်းရကံမှာသွားကျင်အခုဘရင်တော်သလားသိုးပြကျင်မယ်ဩလက်သီးမှာဘရင်တော်တရားပေါ်နေပြီးတော့ diamond ဟုတ်ပါလေလေးကြီးပဲထားလေးကြီးပဲထား diamond တို့ရေကူးလက်သွားမှာပေါ်မလာရောအပေါ်တော့ဘာလိုက်ပေါ်တော့ဟေးပါဘုရားပေါ်တော့အေးကျွန်တော်လာမယ်အဲ့ဆိုကျွန်တော်ကကင်မရာနဲ့အဖနဲ့ကျွန်တော်တစ်ခါတော့အဲ့ဒါရိုက်မှခါရုပ်ရှင်ကောင်းစီအကြောင်းချလိုက်အကြောင်းချမယ်လေဒါမှရုပ်ဘာသာဘာတိုင်းပြန်ထိုးရမှာဆိုရင်ဟုတ်ကဲ့အဖဘောင်းမီတူပါဘောလားဘောင်းမီတူလေဟောဘောင်းမီတူလေဟုတ်ပါဘူးပါပြီဟုတ်ကဲ့အရှိရောအရှိလည်းဘောလေရပါတယ်အရင်ကလို့ပေါ့ဘူးဘောင်းမီရှင်ဘောင်းမီရတော့ဘောလေဟမ်ရှမ်းဘောင်းမီနဲ့လေအရင်တော့ကလေရှမ်းဘောင်းမီနဲ့ပါအဲ့ဒါထိုးတခါတော့အဲ့ဒါထိုးအောင်ဒါပေမဲ့ထိုးအောင်တော့ပါနော်ပေါ်တော့လာမှာပါနော်ဗျပေါ်တော့လာပါရင်ဟာပေါ်တော့စိတ်ပေါ်တော့ဗောနော်အဖကလေမင်းသားတာဖြစ်တာအဖအရက်နည်းနည်းပူတယ်နော်ဟမ်အရက်နည်းနည်းပူတယ်နော်မင်းသားအရက်ပူသွားလို့ဗောအဲအဲ့တော့အရက်ပူတော့ဘသူနဲ့သွားတူတယ်ဆိုဟိုနိုင်ငံညာမင်းသားတယောက်ရှိတယ်အော်ဒီမာဖီဆိုတာလေအော်ဒီမာဖီဆိုတဲ့နိုင်ငံအော်ဒီမာဖီဗောအဲအရက်ပူဘူးနဲ့လေဟောလီအော်ဒီမာဖီအော်ဒီမာဖီဟုတ်ကဲ့เออเจ้าบามาออริมาฟีอ๋อบามาออริมาฟีบามาออริมาฟีดูดูเรียขอจ๋าเลยดูเรียบ่ไปล่ะอ๋อออริมาฟีไปพี่แล้วตัวบ่ไปเออแล้วโหก็แล้วโหเมียดูเรียโหมินาก็แล้วปุ๊บๆอ๋อก็แล้วปุ๊บๆออริมาฟีน่ะดูด่าโหเนาะถูกป่ะออริมาฟีก็ดิอะจิ๊บมาป่ะถูกป่ะจิ๊บเหรอออริมาฟีก็ดิออริมาฟีก็ดิเลยเราก็จี้อ่ะดิอบก็ดิเลยเงยตรงอ่ะจี้อ่ะดิเราเงยตรงอ่ะอบไดมอนด์โทราดิอะเลติโทราดิเราเงยตรงอ่ะจี้อ่ะดิအာလက်လက်ခုတ်တီဟာရှီအောက်ကနေတိတ်တဘောကြတာဟုတ်နော်အဲ့တုန်းကတော့အခုနဲ့မတူဘောငယ်သေးတာဘူးငယ်သေးတာဘူးလူကလည်းတိတ်ချောတာပဲနော်မင်းကြီးမင်းသားပုံစံဆိုလားဟမ်ဟုတ်အဘပုံလည်းမြင်တော့အဘမမမင်းဘူးမမမင်းဘူးနေကုန်ပြီအေးလက်ကကြီးသွားတော့အဲမင်းဘုန်းနေသွားတော့ I forgot me မိတာဘောဒါကတော့နော်လက်ကကြီးလာဒါပေမဲ့အခုစတန်မင်းသားတွေထဲမှာဆိုအဘတယောက်ပဲကျန်တော့တယ်နော်မင်းကအဘတယောက်ပဲလက်ရှင်မှာဘုံလူလေးကုန်တာပြီမှန်တယ်ဟိုပထမဆုံးစတန်မင်းသားတွေပေါ်တဲ့ခါမှာဆိုတော့ဘာရဲ့ဥမာဆိုတော့ကြော်ဆူကြော်မူးကြော်ဟူးအဲနောက်ပြီးတော့တင်ဖေးတင်ဆွေတင်ကြော်ညွန့်တင်ဝေကြော်ညွန့်ကြော်အေးတော့ချစ်ရွှေတော့ရွှေမန်းထွန်းတင်နော်အဲ့ဒါတွေပြီးပြီးတော့ဒါစစ်ကြိုခေတ်ကမင်းသားကြီးတွေနောက်ပိုင်းကျတော့အဖားတို့ကစစ်ကြိုခစ်ကိုလည်းအဖားတို့ကအတန်တိတ်လည်းမိတယ်။ဒါပေမဲ့အဲ့ဒီကတော့ဒီမင်းသားကြီးတွေလောက်တော့ဟိုတည်းမဖြစ်ဘူးပေါ့နော်။မင်းသားကြီးရောဒီဘက်ကျတော့အဖားရဲ့ဒိုင်ဗင်တင်လာရဲ့ရွှေဖားရဲ့တင်ညွန့်ရဲ့ကျော်ဆူရဲ့စသည်အပြင်စတန်မင်းသားတွေနာမည်ကြီးလာတာ။နော်အဲ့ဒီထဲကဆိုရင်ခုဆိုရင်အာမရှိကြတော့ဘူး။ဟုတ်ကဲ့နော်ရွှေဖားလည်းမရှိတော့ဘူးဥကျော်ဆွေလည်းမရှိတော့ဘူးဥတင်ညွန့်လည်းဟိုတလောကပဲကွယ်လွန်သွားပြီနော်အဲပေါ့အခုရှိအဖားကအဲ့မတော့ဘူးဆက်လို့မတော့ဘူးကွန်းရောကွန်းငုံတာပဲရှိတယ်ငုံထားတာပဲကွန်းလည်းမကောင်းဘူးမစားနဲ့ကွန်းကိုဝယ်ရမလဲနာကွန်းငုံလာဟုတ်ရကွန်းတော့မသိပါနဲ့ဟုတ်ပြီဟုတ်ပြီငုံထားငုံထားတယ်ဆက်လို့မတော့ဘူးအဲ့မတော့ဘူးဆက်လို့မတော့ဘူးဟုတ်ကဲ့ဟုတ်ကဲ့က
กามกองแล้วไม่กล้าหรอกอ๋อโอเคๆๆชุบๆบูบีแล้วไม่หนีอ๋อครับโอเคๆกามกองยาเนี่ยกลูโคสตัวเอ็มอาร์จีถั่วลงตัวตกขึ้นไปอ๋อโอเคๆเอ้ยจําได้มั้ยมาเนี่ยอ่ะรู้ไม่ได้ไม่ได้แล้วเป้งหัวหน้าซ้อนดีแล้วอ๋อเอ้าเป้งหัวหน้าซ้อนดีแล้วอ๋อเอ้าแม่งงั้นจะไปมองอะไรตัวเราอ่ะว่าเสียวันเจ้าก็เปล่าโอเคไม่อะไรมันเล่นมันยาแล้วโอเค ลูกก็สอนอาจารย์สอนว่าเออโยโยควิกลี่ควิกลี่ไดเวอร์เลยไอ้เหรอบ้าไอ้เนี่ยสอบโอเคโอเคเจ้าอาจารย์นอนงาว่าอาจารย์อะไรทายไม่ได้ว่าบอกว่าดีๆอ่ะอ่านมาตัวรําอ่านว่าได้เดียวอ๋อๆนะครับบาตาจีนี่อารมณ์อยู่นี่ก็เนี่ยว่าก็มาได้ก็มาแล้วพระอาจารย์กูแล้วพระอาจารย์กูโอเคๆๆแต่พี่เนาะที่บอกอภาย ดีบ่อภายดีอตวยจုံบนมามูดีพี่รอเปียวหยังบ่าหาอะยังบ่ตอกฟูไม่มาเลยไม่ไล่ซาวูเนาะเสลิกเลยบ่ตอกฟูอ๋อเอริตวยอภาดีโลอัตเสชินเนี่ยแหละจนตีอ่ะเนาะอะคูตက်ละเนี่ยเมนตาดิบ่เนาะอะติยุสองนี่โหเปียวจินน่ะบ่เนาะบางทีอุทะเพียงบ่ดีเสลิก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 ไม่ตอกดากาวเสลิกอ่ะเสลิกตอกดาเอเมนาซูจุผิดเฮ้ยโอเคฮัดบ่ตอกเอาไปโอเคอะเสลิกตอกไปโอเคครับโอเคครับโอเคสุขโอเคกําลังกวนเล่นกวนช่วยเลยล่ะบ
ตู้ก็ตลอดเมี้ยๆจนตรุ่ยแกอยู่เลยนอกจากတော့ตัวกูจะไปไม่ยอมมาบ่มาเปล่าหรอกโอ้ล่ะเออเฮ้ยพี่ก็พี่ป่ะนอกจากတော့ตัวอ่ะดิยกชินเนี่ยถั่วพี่တော့จ้องพ่นเลยตัวจ้องพ่นเนี่ยหาดิจ้องตัวตรุ่ยวนนี้อ่ะเลยโอเคๆตุดูจ้าๆบ่เนาะนาวดิไดวินทัวร์ได้คํามาตะคาตะคาจ้ะเองอะแค่แค่ไม่ตรุ่ยอูล่ะมาไดวินทัวร์ไล่ดิกูมั้นดะหลูเนี่ยกูไม่อยากเพ่เนี่ยมามั้นเนี่ยเนี่ยกูยอกพี่တော့มาตะ
ဖုန်းရောင်းကိုဆော့လို့လာအတိကြပဲလားအတိကြလောလောပါလားဩတကယ်လို့မြေကြီးပေါ်မှာရေရေတင်ရဆိုရင်ထိုးပြီးတော့ဆက်လာရိုးရိုးလဲရလားဩရေတင်ရင်လိုးရိုးလိုက်တော့ဩကျောင်းလာလာဖြစ်သွားဩကျောင်းနေပဲကြာတယ်ဒါပေမဲ့ခေါင်းလာမြေဆန်းလာဩခေါင်းနဲ့မြေကြီးဆက်ရေတင်ရဆိုရိုးရိုးလဲရဟုတ်ကဲ့ကျောင်းနေတာဟုတ်ကဲ့အဲ့လိုလို့ရအဲ့ဒီလိုစိုက်ပြီးတော့တည်ခဲ့တဲ့လူတွေလည်းရှိတယ်နော်အဲ့လိုမြေကြီးတွေကိုစိုက်ပြီးတော့ပေါ်မလာမနဲ့တည်ခဲ့တဲ့စတန်သမားတွေလည်းရှိတယ်နော်ကျိုးလည်းရှိတယ်ဟုတ်ကဲ့ဟုတ်ကဲ့ဟုတ်ကဲ့ကျိုးလည်းဆက်ကျိုးပြီးတော့ဟုတ်ကဲ့ဟုတ်ကဲ့ကျိုးပြီးဟုတ်ကဲ့ဟုတ်ကဲ့အဲ့လိုရှိတယ်အဲ့တော့ဘာအင်းရကံမှာသွားပြီးတော့ဒိုင်ဗင်လေးကျင်းတဲ့အခါမှာအဲ့တော့အဘနဲ့အတူတူလေးကျင်းတဲ့လူတွေရှိလားလက်ရှိလမ်းလေးဟာဟိုဒိုင်ဗင်သိန်းတော့ဘာလို့ဆိုတာအဲ့နာမည်သူတော့ဒိုင်ဗင်သိန်းဆိုတာရှိတယ်ဩဟုတ်ကဲ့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 ဒါပြင်းသိမ့်ဒါပြင်းသိမ့်ဩဒါပြင်းသိမ့်နေလားဟုတ်ကဲ့ဟုတ်ကဲ့အဖဒီလိုအလွတ်ကောင်းထုတ်ဘူးလားအလွတ်အလွတ်ပြည်တဲကောင်မဟုတ်ဘူးနဲ့မြေကြီးပေါ်မှာဆိုတော့ဒီတိုက်ပေါ်ကနေပြီးတော့မြေကြီးပေါ်အဖဒီဘင်းဟိုကင်းရုပ်ရှင်ယုံဩဘင်းယုံဘင်းယုံဘင်းယုံဘောကနောက်ကျွန်းတိုက်ပြန်ဟာအဲ့ပါအောက်မှာတဲ့အဲ့ကြီးမြေကြီးအဲ့ကြီးခံဘာမှမခံနဲ့မခံနဲ့အဲ့လိုထိုးလာနောက်ကျုံးအခုဘရင်ရုပ်ရှင်ရောဘရင်ရုပ်ရှင်ရောပေါ့အခုဟုတ်ပြီဟိုမြို့ထဲကဗိုလ်ချုပ်လန်းဗိုလ်ချုပ်လန်းမှာရှိတဲ့ဘရင်ရုံအဲ့ဒီကနေပြီးတော့ပေါ်တီကိုကပေါ့နောက်ကျုံးနောက်ကျုံးထိုးလာနောက်ကျုံးလာဘာမှမခံနဲ့နောက်ကျုံးနောက်ဒီစိုက်နေအိမ်နေပေါ့ဒီပေါ်တီကိုတွေကဇိုင်းမင်းအမပိုက်ခါမှာအိခါမှာမခံနဲ့ဟုတ်ကဲ့အော်လာခါလို့ရှိရင်တော့လမ်းထိုးလို့ရတာပေါ့ဟုတ်ကဲ့အဲ့ဒါအဘအသလုပ်ထိုးတာထိုးတော့အဲ့လားလမ်းဂျိုင်းမင်းပွဲပေးတာသလိုဩအောက်ကိုကြတော့အဘဘယ်လိုလုပ်လိုက်လဲခြေတောင်းနဲ့ကြတာဩခြေတောင်းနဲ့ပဲကြတာဘယ်ခြေတောင်းနဲ့ကြတာဩဒီတော့ဒီခြေတောင်းတွေမနာဘူးလားမနာဘူးဩလေ့ကျင့်ထားတာလေ့ကျင့်လာလို့ဟုတ်ကဲ့ exercise လုပ်ထားတော့သူကရတယ်ဩနောက်ကျွန်းဆိုလဲခြေတောင်းနဲ့ပဲပတ်ပြီးကြတယ်ဟုတ်ကဲ့ဒီလိုဟိုနေ့ကိုဒီဝရန်တာကိုဒီလိုကြောထိုးတဲ့ခါကြလဲတပတ်ကျွန်းနဲ့ဟိုဘက်မှာတကချီတော့နဲ့ပြန်ကြချီတော့နဲ့ပဲကြတာဟုတ်ကဲ့ရေလည်းကြတော့ဒီထိုးရတာဩဒီထိုးရအဘားတို့ကနေပြီးတော့ရုပ်ရှင်တွေအဲ့လိုထိုးကြရောဒိုင်ဗင်တွေထိုးပြတယ်မလားအာကျွန်တော်တို့ငယ်ရုံးကဒိုင်ဗင်သိပ်ထိုးနေတာထိုးနေတော့တခါတည်းဒီကျွန်တော်တို့မျိုးကဟိုမူချောင်းလေးရှိတယ်
And Mujong the Rabani Rogeno. About a total of Turabo. The Kadejara, Chironamja, Jonajara, Bun. I'm not you, eh? A general room and get a kidnap, general a curio, general a good thing, a geniority. Yanni Yanis, the Chounder Aliboma, Diving Tin Hla. A part of Aja, your general, and the two letter kind of the jolly what he do, kind of Navio, Pianya. General Kanakana Yakade, in your end, you thought that you lose in a jail. No? A part of Jesu, by. Then you gone away, you know, diamond two as a timing who are. ที่โทรชาเลยเด็กมาตัวก็วิ่งจ้าตัวอะไรอย่างเงี้ยเช็คเลยยัยเด็ดเด้อคู่รอมาด้วยรอบุบไปเอ๊ะอะไรไม่รู้เนาะคู่เข้มอ่ะคู่บ้านใครคู่เซโรย่าอะไรเลยฮัลโหลเนี่ยเนี่ยเราทำอะไรอย่างเงี้ยไม่ใช่เราทำอะไรอ๋อมาเลยเลยว่าไงตัววิ่งยังคู่วิ่งเลยว่าเจ็ดตัวอะไรนะโอเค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 โอ้ยไปไปไอ้เราไอ้ดวงตัวเองยังไม่น่าเรียบตัวเลยอ่ะบ้านเนี่ยดูตัวเองยังไม่น่าเรียบ นั่นเยอะเสียดูว่าเยอะเสียเยอะเสียเนาะไปเสียเสียดินพีดินมันมองนู่นอ๋อรู้แล้วถูกอะไรถูกแล้วจะเกิดที่ละไอ้ดูว่าถูกแล้วที่ละโอ้ฮัลโหลจะเกิดที่ถูกแล้วเว้ยอันนี้อะไรนี่มังเนี่ยป่วยไหมโอเคยี่ห้อนั้นดูที่ไม่ยอมแล้วนกเขาจะรอโอ้ดูว่าเยอะเยอะโอเคมาเยอะเยอะโอเคดินยัยอ่ะบ้าก็ชาลัยนะว่าไม่เอา อ่ะบ้าบ็อกซิ่งนั่นทุบเลยสินะบ็อกซ์บ็อกซ์เราเนาะเลยฮัลโหลบ้าก็ที่ว่าเรียบวิ่งยุคเชนเนี่ยกูมวยเงินงับบ่ยุคเชนเนี่ยกูมวยเงินงับบ่ยุคเชนเนี่ยกูมวยเงินงับทุกอย่างละเลวุยอ่ะอ่ะที่ยุคเชนบีรู้ว่าอ่ะที่มาแล้วทุกละอ๋อโอเคโอเคที่มาแล้วทุกละแกว่าเปียกจะบังซูบ้าก็เส้นงานนี่ตาลงมายุคเชนเนี่ยวิ่งไปแล้วเนี่ยอุตส่าห์เทียบไปจริงวิ่งมาแล้วคู่ที่มาบ้ามาที่มาดิซิดีอาดาบารีเลมันติดเปียกบัง
ปฐมอังกฤษเสร็จตัดเทก็วินได้เออใช่ป่ะอ๋อวินได้แล้วดีบ่วนล่ะวินล่ะเหรอตัดเทอ่ะถั่วพี่တော့มายกขึ้นเนี่ยวินน่ะล่ะยกขึ้นมาป่ะไอ้တော့ก้าวมาดิอะคูได้ก้าวเนี่ยเนาะไอ้တော့วีก้าวมีบาดีหาก็โหบาๆๆดิเสิกเลยบาดีหาดาเลยอ่ะโหสิมูดันดิเสิกล่ะลองซาบิสิบ่ซาบิสิซาบิสิโอเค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 จ้าแล้วลองซาบิดิเสิกนี่บ่ตัดเทมาเบลูเนียมาอหมูทั้งแกเลย บาบาอามิสบีเอสมาซีไอเอสซีไอเอสซีไอโอเคอ๋อโอเคนี่เปียเสียอ๋อนี่เปียเสียอีโอเคอ๋อๆบีเอสบาบาอามิสันดาสกูมาอ๋อโอเคโอเคบีซีโอเคบีซีเอสโอเคโอเคโอเคอ๋อนี่มาเสียอีอะเป็นเนเนเราจ๋าเลยมาเป็นเนเนเราจ๋าเลยอะนี่มาจ๋าเราจ๋าดีบาลอไซบัวเลยบาดีปีเลยดิ พี่ว่าบ่คาราเซเลมาตะกาจับอติพ่นเนาะบ่เสียบ่ลงออกไปเว้ยอ๋อยาดูอ่ะเบลาที่ยาเลยยาดูอ่ะยาดูอ่ะยากาบ่ลงสิอ๋อยากาบ่ลงยาลุลุดูบ่โอเคโอเคอ๋อไอ้เหล่าที่ผิดตาลุลุดูไอ้นี่ก็นี่พี่รอมาคุณน่ะโหไอ้เนี่ยมาโอเดียซาวะมาตั๋วไปถั่วไล่ตาอ๋อถั่วไล่มินาบ่ผิดตาบ่มินาลุผู้ ยกเสียงวาดนาปาลุถั่วไล่อ๋อวาดเล็กปลาบ่แกไอ้ยกเสียงอยู่แล้วด้วยเออนึกว่าวินนามีมาเนี่ยมาไม่ได้บาเนี่ยก้าวมาเนี่ยคู่ไหนก้าวมาโอ้ไล่แม่อ่ะว่ะเอ็งอ่ะไล่เลยไล่ค้านมาไปเลยเอออ๋อว่าซะยอมซะแล้วกูกูเอ็งง้าได้เนี่ยเออก้าวมาเลยตะมีเนี่ยล่ะสิทธิ์ชั้นญาณตาตาชื่อเยจีได้อ๋อดาวสิทธิ์ชั้นญาณเยจีได้อ่ะบ่สิทธิ์ชั้นตาล่ะเว้ยเนาะ แล้วอ๋อๆๆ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 ๆ
Oh, now the car saw the bin saw. Saw the bin jar, gongs on Minna Piedavi. Gongs on Minna Piedavi. No, can San Yu Susitanu, San Shirune, to every donor, dried a molatin. A dried a molatin, say I am bola. Oh, no, Eradi Jaibio, no. Jaibi and
အဲ့ဘာကဒီအတန်အတွက်ကိုအတန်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 အ
ตัวนี้เราโอเคอะเราละจะเราเปียปี้ซ้อเราจะเปล่าละโอเคบ้าลงไม่เอาโอเคไอ้တော့ဒီไฟติ้งกันนี่ว่าดิว่าเรากูอ่ะเลเจนด์ท่าเลยกูอ่ะเลวเวทมาแล้วဖြစ်တယ်ไดมอนด์มาแล้วဖြစ်တယ်ဆိုတော့ဒီไฟติ้งกันတော့โอเคมินทมิเนี่ยต่วยอะไรครั้งนี้ပြောซะมาอ๋อมินทมิเนี่ยมินทมิเนี่ยฉิกกันแจกกันจ้ะโอเคเล่นล่ะโอเคมินทมิเนี่ยก็ก็ ตะกะเพ็ดเลยตะกะเพ็ดพี่โอ้เออๆกูว่าสิกเย็ดดิบ่อะบ้าวาทนากูป่าล่ะไอ้หลัววาทนากูป่าพี่แล้วตะกะฉิกกั้นแจกกั้นวาทนาป่าล่ะจอกๆยืนเนี่ยลงอ่ะล่ะเอาอ่ะจอกๆยืนเนี่ยลงดาล่ะสึกบ่แล่บ่ลงดาป่าแล้วสึกบ่แล่บ่กูลงดาสึกบ่แล่บ่อะบ้าดาเมอดิโดกันแจกกั้นเลยยะเดฉิกกั้นแจกกั้นมาเลยเอาดูไม่ตรงดูไม่ตรงไม่ตรงดูไม่ตรงเนาะตะกะนี้กิสติบายเลยเป้ไปไล่ดาเวเนาะไอ้ๆหลัววาล่ะ อ๋อว่าดาเมตลอดกูน่ะเพชรลงผิดตาบ่เนาะตะชิ้นนี่ไปยอสู้ล่ะตะชิ้นสู้ล่ะจ้ะเหรอฮล่ะตะชิ้นแล้วอ่ะเปยโหยกตัดกันไปจ้ะตะชิ้นสู้อ่ะอ๋อเปญสักกะกะดีอ่ะล่ะจ้ะจ้ะมีมาแล้วล่ะนี่อ๋อเปญสักมีนาเอ้อน่ะอะบ้าโหษัตติเนี่ยลุกตาล่ะยกชิ่นพ่นเนี่ยลุกตาล่ะลุกเลยอ่ะยกชิ่นมีนาสู้แล้วตัวตะเรยขอเลยตะเรยอุ้ยใส่ตัวบ้างโอเคเนี่ยเล่พี่แล้ว ก็แล้วมาชิเยเป็นจัดมาโอเคโอเคเออตรงนี้แหละตะชิ้นมาสัวอ่ะโอเคไอ้เนี่ยสัวอ๋ออ๋ออะไรมาตะชิ้นสู้ดิบ่ครับปะซัดดิมาชิ้นเราไม่กูก็เลยตอนนี้ซูนี่ดิหุล่ะเนเน่หลอกยะอะบ้าพะย่าหลอกไปลงนี่เนาะอายุปุนี่เนาะเออแล้วแม่กูแม่กูแม่กูอ๋ออ๋ออ๋อเอ้อสู้เลยหุล่ะตาเลยไม่กัง พระยาหลบไปหลบนิสสกิตอ่ะนะอนันตนารางาวานะล่ะพระยาไปจุ่นเนี่ยอ๋อชินเลยแม่กูพระยาหลบไปหลบนะแล้วบ่หลบอ๋อๆแล้วแม่ตะบายออกมาอบอะเสียซี้ตรงมาโอเคอบอะไรเงี้ยแหละอภูยิรู้ตัวเนี่ยเออเป็นคุณนี่มามวยล่ะเลยป่ะคุณนี่ก็96916อ๋อ96916 ကိုရခွန်လာအကိုရဂျူလိုင်ကိုရနေ့ပေါ့ဂျူလိုင်လကိုရနေ့ထောင်964ဆက်ခုဆက်ခုဟုတ်ကဲ့ဟုတ်ကဲ့ခွန်တော်ဒါပေမဲ့90လေးတဲ့ရောက်တာပေါ့ကိုလေးလေးပေါ့ဟုတ်လားဟုတ်လားအခုကိုလေး94လေးကိုရပိုင်းရောက်နေတာရပိုင်းလေးရောက်နေတာကို94လေးကိုနော်92နှစ်ပြည့်သွားပြီပြည့်ပါဘူး93နှစ်ပြည့်သွားပြီ94ဟောဆိုလာတဲ့ဆိုပြည့်သွားပြီအော်ဟုတ်ပြီပါအဘလောက်နေဦးမှာလဲ150လောက်နေဦးမှာလားဟမ်အသက် 150လောက်ဒီနေဦးမှာလားအတက်150လောက်ဒီနေဦးမှာလားလာတော့လာပဲကလာကမ်းလာကလာပြောတော့ဟုတ်ကဲ့ပါပါဟုတ်ကဲ့နေနေရမှာပေါ့အားကျမ်းပါလားပဲเนาะအဘအခုကလေအတန်တိတ်ကားတွေလေးအပါရဲ့ဖူးတယ်ပါပါအတန်တွေ့ကားလေးရဲ့ဖူးတယ်ပါပါနော်အဲ့ဒီမှာဆိုရင်တော့ဟိုဆရာအနေနဲ့ဆိုရင်ဒါရိုက်တာမောင်လက်တင်ရှိမယ်နောက်တစ်ခါကျတော့ဒီမင်းသားတင်ဆွေအတင်ဖေးမင်းသားတင်ဖေးရှိမယ်နော်အဲ့လိုရဲ့တဲ
มอเตอร์ไซค์ที่จะก้าวไต่ไปแล้วไดเวนน่ะถอดออกอ่ะอ๋อจะก้าวจะซะเลยจะก้าวจะซะเลยเออว่ามอเตอร์ไซค์ที่จะไต่ไปแล้วถอดออกอ๋อดีจะก้าวจ่อไปแล้วไดเวนน่ะถอดออกถอดตัวเลยมอเตอร์ไซค์ก็เลยไดเวนถอดออกอ่ะโหแม่งบ่คันท้าดีเลยบ่มาบ่ท้าอ๋อบ่มาท้าเนี่ยแต่บ่จ้นเนี่ยเว้ยโหแม่งเปลี่ยนจ่าตัวเลยบ่เออแต่บ่จ้นเนี่ยเล่นน่ะบ่ล่ะอ๋อไอ้โหลสังเกตเลยบ่กองซิได้กาวกาม้องน่ะ กาสแตนเหรอกาม้องน่ะกาม้องน่ะกากาสแตนเหรอล่ะกากาเจกาล่ะเจกามันจะเอาไปเอาไปมีนจ้ะเหรอมีนมีนมีนจ้ะเหรอสั่นลงละมีนคงน้องสั่นมาสั่นซี้ว่าคงน้อล่ะบ่อ๋อชันซี้ว่าคงน่ะซี้บุ๋ดะมีนมีนมาคงน้อล่ะอ๋อมีนก็หลูเหรออ๋อไอ้โหลคงซี้บุ๋ดะจอกดีบาดิก็จอบุล่ะจอกกบาดิบาดิก็จอบุล่ะมีนเนี่ย
จักรวาลเราไม่บอกหล่ะโหเนี่ยหูสั่นเกเนี่ยเนาะไอ้โหลคုံมุล่ะสั่นเกเนี่ยสั่นเกเนี่ยคုံน่ะหล่ะจอกกูจอกเด้อโหดิอ๋อไอ้โหลคုံมุเนี่ยอ๋อปี้ไล่ดิมาบ่เอาล่ะบ่เนาะไดมินเนี่ยคุณน่ะเลยโหดิไอ้โหลเนาะเล็ดตี้ดิโทจ๋าเนาะเล็ดตี้ดิโทจ๋าเนี่ยฐานดิคုံจ๋าเนี่ยไม่ถี่อูล่ะถี่ดาบ่ถี่ดาถี่เลยหล่ะตั้วเนี่ยไอ้ล่ะจองไม่ชื่อดอกล่ะไม่ชื่อหรอกตั้วเนี่ยหมูไอ้โหลโ
ပြီးတော့အဲလက်တီထိုးတဲ့ဒဏ်တွေရောကွန်စားတာလည်းပါတယ်ကွန်စားတာလည်းပါမှာပေါ့ကွန်ငုံထားတာပဲကွန်ငုံကငုံလားကွန်မကွန်ရရမင်းနေလားငုံနေတာဟုတ်လားဝါရမဝါဘူးပေါ့အခုဆိုပို့ဆိုတာကသွားရရမရှိတော့နော်ဟုတ်ကဲ့ဟုတ်ကဲ့အော်ဒီဒဏ်တွေလဲပါတာပေါ့နော်ဒါတော့အခုအင်းတွေကထိုးရဲ့ကြည့်ခဲ့တဲ့ဒဏ်တွေဘာညာဒီလိုနာတာတွေပဲရှိလားကြောတွေပါလေ นาล่ะมันนาแล้วมันไม่ใช่ไม่ใช่ป่ะนาว่าไม่ใช่โอ้จำมาเนาะว่าเนาะตะชู่ว่าไอ้หลูด่านนี่ใช่ตาบ่เนาะอะกูบ่มาลงว่าไม่ใช่ดิตั้วนี่ตะคู่เว้ยเนเน่เนาะตั้วล่ะตั้วนี่ตะคู่เว้ยเนเน่ตั้วจะช้องตะช้องไม่ใช่ตั้วเตยอ่ะตะตาล่ะบ่ป่ะเนาะตั้วเตยอ่ะตะตาได้รู้เว้ยอ้อมไม่ไหลบ่นับแต่ตั้วนี่เปลี่ยนป่องเลยเปลี่ยนเปลี่ยนไม่ป่องเลยเอ้าวอเลยอ่ะเคลิโลตั้วเลยเนี่ยไงนี่ตําป่อง
ဖောင်းဆောင်ခုကဖောင်းကဒိုင်မင်ထိုးခြင်းစိတ်ကလည်းအခုဒီအောင်ထိုးခြင်းနေသေးတယ်ထိုးနေမယ်ဘယ်နှောင်ဘယ်နှောင်ဒရာဘွားနေထိုးဘွားအများဆင်းစားနေနော်ဟုတ်တယ်မလားဘယ်နှောင်ဒရာဘွားထိုးခြင်းနေတာဟုတ်တယ်မလားဒိုင်မင်ကဒိုင်မင်ကလည်းထိုးခြင်းနေသွားရီကလည်းပေါက်နေသေးတယ်ဆိုတော့ဒိုင်မင်တင်လာတော့အစ်တစ်ယောက်တစ်ခါပြန်ပေါ်လာကြကြောက်နေပြန်ပေါ်လာဟုတ်လားဟုတ်ပြင်းနေအဲ့လိုပေ
ပါဘူးဆိုတော့အဖားတို့ငယ်တုန်းကထိုးရတယ်တကယ်ထိုးကြရတာနော်ထိုးရတယ်တကယ်ထိုးကြရတယ်တကယ်စီးပြီးတော့ဒီကျွန်တော်တို့အခုခင်မှာရှိတဲ့ဒီကွန်ပျူတာပေါ့နော်အဖက်တို့လို့ဟိုနေနေပါတယ်ဒီကင်မရာ ชีดาดองมาอบ้าจำมาอย่าอะคูเดียวตะอากองนี่ติอ่ะซอดาแลคุณอบาบอกได้อนันต์อนันต์งาบาเจซุบอโอเคโอเคโอเคเอ้อไอ้တော့ตะชาหลูริยอมไม่ถิอูล่ะอบ้าเนี่ยอะโทจะเจ๊จะเดบาญาซินตะชาหลูริยอมไม่ถิอูล่ะฮะตะชาหลูริยอมไม่ถิจ๋าอูล่ะไอ้หลูถิบ่าบ่อบ้าโทตะกะปิดไม่ต้องละก่อจะบ่ล่ะเว้ยบ่ดูเลยล่ะเอ้อลูจันเดียวแต่นี้มามองโนเอ้อเทเวนโนบ่าโทล่ะเรื่องตัวละไม่ตัวละบ่ ဘလုံးလိုင်းနေနေသွားတော့နေနေလည်းရည်ရဲ့တကယ်တီးတယ်ပေါ့ဟုတ်လားအော်တကယ်တီးတယ်တယ်မလုံးနဲ့ဟုတ်လားနောက်ခေတ်ကြတော့ကျွန်တော်တို့ဒီရုပ်ရှင်ရိုက်တဲ့ခေတ်ကြတော့ကျွန်တော်တို့ကဒီလိုထိအောင်မလုပ်တော့ထိတယ်ထင်းအောင်ပဲကျွန်တော်တို့ကရိုက်ကြတာပေါ့ဗါရဲ့အဲဒါမှမဟုတ်အတန်တွေပါတွေပေးလိုက်တာပေါ့အတန်လေးပါတွေထည့်လိုက်တဲ့ခါကျတော့တကယ်ထိတယ်ထင်းရတာပေါ့အဲ့ဒီလိုနည်း
ကျွန်တော်ကတော့ဒီဒိုင်ဝင်ထုတ်တဲ့တံမျိုးတွေဟာအဲ့ဒီလိုဟာမျိုးတွေကတကယ်လုကြရတာဟုတ်နော်တကယ်လုကြရတယ်တချို့လဲတကယ်ထိသွားတာပေါ့နော်တကယ်သူကသူချိန်သားကြိုက်ပြီးတော့တွက်ပြီးတော့လုတဲ့မှာဘာလို့လို့ပေါ့လေဟိုနေနေနေဆိုရင်တော့စတမင်းနိုင်နေဆိုရင်တော့သူဟာသူဒါအဆင်ပြေသွားတာပေါ့ဒါတော့မှဘာပဲဖြစ်ဖြစ်ပါရဲ့တဖြည်းဖြည်းကြတော့တန်တွေကဖြစ်ဖြစ်လာတာပေါ့အမကကိုယ်စက်လင်
เออจำไม่ใช่โอเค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 
diving tin hla ဖြစ်တယ်ဘူးเนาะ diving tin hla ဖြစ်နေတော့ diving ကမထိုးလို့မဖြစ်ဘူးပေါ့ diving tin hla နာမည်ပေးတာတော့
ก็ว่ามาทําเนี่ยมาเปียไปก็จะเจ๊จิတော့มั้งเออๆๆดิบ่เนี่ยตราเลยแต่มาอ่ะว่ามาทูเลยตรามันไม่ใช่อ๋อไอ้ตรงนี้ดูสิตรามตราโหลอกลงทูอยู่อ๋อไดมอนด์ทูเลยโอเคๆๆๆไอ้တော့ไอ้ตรงอ่ะทูตรงอ่ะอะพ่อโหย้ายได้คํามาแล้วก็ไล่เลยเยเลยไล่ไม่ปีดิတော့ไอ้เนี่ยทูอยู่ตัวเออดูจ้ะล่ะก็ทูไล่တော့ลุดตัวแล้วเออไอ้ตรงนี้ลุดไปป่ะสลังก็ไอ้เลยป่ะ ตะแกทูได้ขาจรอพ่อโหดิเก๋บ่เนาะตะคาเนี่ยตะคู่ภิญตะซุนตะคู่ภิญเก๋บ่ဆိုပြီးတော့เก๋เซยี้อพွဲတွေပဲရောရှိလာไอ้တော့ตะเซยี้ဘာဘာမှမဖြစ်ပဲဘူးเก๋เซยี้မလို့မလို့ဘာကဲနော်တကူးတကူးများဖြစ်သွားရင်ဆိုပြီးတော့စောင့်တာလည်းမရှိဘူးအဲချားကြတာပဲเนาะအဲ့ဒါကိုလည်းရအောင်ရိုက်တာပဲဩဩဩဆရာကြီးကလည်းဘယ်လိုလဲခိုင်းတာပဲလားခိုင်းတာပဲလားเนาะဘာမှညာညာကြတာမရှိဘူးလားတင်ဖီတို့
ောစေဟုတ်ကဲ့ဟုတ်ကဲ့သူတို့ကလည်းခိုင်းတာပဲလားဘာလို့ခိုင်းမှာပါတော့ဟုတ်ကဲ့ဟုတ်ကဲ့ဟုတ်ကဲ့အဲ့တော့ခုနမှတ်မိတယ်စောရတဲ့ပြင်းမှာဘာတွေမှတ်မိတယ်ပါစောရတဲ့ပြင်းတော့စောရတဲ့အမမဟုတ်မခံလူတို့လိုဖြစ်နေတာပေါ့မဟုတ်မခံဘူးလေအဲ့တော့ပြဿနာတွေဖြစ်ရကားထဲမှာဟုတ်ဟုတ်ကဲ့မတရားမကြိုက်ဘူးဟုတ်ကဲ့မတရားလို့ချာဟုတ်ကဲ့အဲ့လိုရလားအဲ့လိုဩဟုတ်ကဲ့ဟုတ်ကဲ့ဟုတ်ကဲ့မဟုတ်မခံဟုတ်ကဲ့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 ဟုတ်ဟုတ်ဟုတ်မတရားလို့လာမရဘူးအဖအဲ့တော့တန်ကားတွေထဲမှာအဖတရုတ်ဆောင်လာတာပေါ့နော်အတန်တိတ်ခိကနေပြီးတော့အတန်တော့ကိတိတရုတ်ဆောင်လာတယ်နောက်ကျတော့ဒီဘက်ခိရောက်တဲ့အခါကျတော့ဒီစတန်ကားတွေကနည်းနည်းလေးဟိုအရိုက်ကျဲလာတာပေါ့နော်အရိုက်ကျဲလာတော့အဖကဒီဇက်တဲကိုလိုက်လိုက်ရတာပေါ့နော်ပတင်ကဇက်တဲကိုလိုက်လိုက်ရတာပေါ့နော်အဲ့ဒီမှာအဖကပြဿနာမင်းသားလိုက်လို့တယ်နော်အဲ့ဒီနောက်ပိုင်းကိုအဖရုပ်ရှင်နဲ့ပြန်ရောက်သေးလားအဲ့ဒါကိုဒီမောင်သားတို့နိုင်ငံသားတော့သွားနိုင်ငံသားတို့ဖော်ရင်းစီမံ။ဩဒီမောင်သားရုပ်ရှင်နေရာသွားပြီးဒီမောင်သားလည်းရှင်းနေတယ်။ဩရုပ်ရှင်နေရာထွက်သွားပြီးတော့သင်းမောင်းနောက်လိုက်တယ်။သင်းမောင်းသားလည်းရှင်းတယ်။ဩကဘာပတ်တော့တာပေါ့။အဲ့ဒီမှာရုပ်ရှင်နေအဆက်ပြတ်သွားတာ။ဟုတ်တော့အဆက်နဲ့ပြတ်သွားတာ။ဩအဘိုင်ဒီမောင်သားဖြစ်သွားတော့ရုပ်ရှင်နေမှာဆက်ပြတ်သွားတာ။ဟုတ်ကဲ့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 ။ကဘာပတ်ပြီးပြီ။ဟုတ်ကဲ့ဟုတ်ကဲ့။ဟုတ်ကဲ့။ပြန်လာတော့ဆက်မရိုက်ဘူးလား။အဲ့ဒီမောင်ကြီးပေါ်လာတယ်ဒါပဲထိုးနေတာပဲ။ဩသင်းမောင်ကြီးကဒါပဲထိုးတယ်။哦ครับในนี้ชื่อว่าอะไรเนี่ยลงดูละกินได้จริงๆแล้วอันนี้ชื่อว่ามันรู้บ่าวตัวนี้รู้อ๋อตรุเลยเต็มบ่บ่านี่ทูล่ะโอเคไอ้มาวะโหตะชั่วตะบ้อไม่จ๋าอูล่ะอะบ่าไดมอนด์ทูปะล่ะกูเอาก็โหเต็มบ่ตาชี้เนี่ยไปเลยโอเคโอเคอะไดมอนด์ทูปะตามมาซะแล้วตรุก็ไปเลยบ่โอเคโอเคตรุก็ไปအလောင်းအစားတွေရောမလုပ်ဘူးလားအဲ့ဒီမှာအလောင်းအစားတွေထိုးရဲတယ်မထိုးရဲဘူးဆိုတော့အလောင်းအစားတွေမထိုးရဲဘူးလေအဲအလောင်းအစားတွေရောမဖြစ်ဘူးလားအလောင်းအစားတွေကဟမ်ဒီမှာဘယ်နဲ့တော့လားလေးရင်းတော့ဘူးလားဟမ်ဘာလို့သူငုတ်ဆုံးပေါ့လဲမလုပ်နဲ့လေမစ္စတာလေးဆုံးမှာလို့သူတို့သူချင်းပြန်ပြီးတော့သူလေးရင်းဟုတ်လားဟာတင်မောတာဘွားတော့ဟောတင်မောတာဘွားတော့ဟောအဲ့လိုအလောင်းအစားမရှိဘူးလားအလောင်းအစားမရှိဘူးဩတင်မောမင်းဒီတင်မောဘွားနေမင်းထိုးရဲလားထိုးရင်မဒီမောပုံမှာဆိုင်လို့ရှိရင်တော့ဟုတ်ကဲ့ဘယ်တော့မှထိုးတော့ကိုနေကိုစားဟိုကောင်းလျာအဲ့ဒီကောင်းလျာတွေ့ရအဲ့ဒီကောင်းလျာတော့ရှိသေးတော့ဘောလေဟောလက်ခုပ်တီးပြီးတော့ဟလာပေါ့စုပြီးတော့ဟလာဟာဟာဟာဒေါ်လာတွေဘာတွေပေးတော့ဟောအကဘာပတ်လာဟလာကဘာပတ်ပြီးတော့ဟိုဒိုင်မန်ထိုးလာတဲ့သဘောပေါ့နော်ဗာနော်အဲ့တော့ဗာအခုကတော့โอ้นิดใต้หลุโหลเลยป่ะดิกระโดดขันเนี่ยมาป้าနေပြီเนาะกระโดดขันเนี่ยมาလည်းป้าနေပြီเนาะยุคရှင်အစီယုံကကျွန်တော်မှတ်မိတဲ့လောက်ကအပါဟိုဒီยุคရှင်အစီယုံကနေပြီးတော့လှစင်လှစင်ထောက်ပံ့ကြီးပေးတာတွေမှာလည်းအပါရတယ်မလားဘာလို့တကြီးလူဆိုပေးပါတယ်နော်နောက်တကနှစ်တိုင်းနှစ်တိုင်းဟိုกระโดดတယ်ဆိုရင်လည်းအပါတို့ကဒါထိတ်ဆုံးကပါတယ်ပေါ့เนาะပါတယ်ပေါ့เนาะဘာလို့ยุคရှင်เนี่ยတော့အပါဒီလိုလူကြီးတယောက်နေနေတော့အဆက်မပြတ်ဘူးပေါ့เนาะနောက်လူငယ်တွေရောလူငယ်တွေရဲ့အခုဟိုยุคမြင့်တန်ကြာလာနေတဲ့ဟိုဇာလန်းနေပါတယ်ရောကြည်ရလားရလားဟုတ်ကဲ့ဇာလန်းနေလေ TV ဇာလန်းနေပါတယ်နောက်ဗီဒီယိုဇာလန်းနေပါတယ်ဘာကြည်ပြစ်လားရပါဗီဒီယိုဇာလန်းဘာသိမသိရောအော်တိတ်မကြည်ပြစ်တော့ဘူးဩဩဩဟိုတခါတလေမကြည်မိဘူးလားအဘတို့ခင်းနေမတူးတော့ဘူးဆိုတာသိလားအဘလပေးကတော့ပြန်လာတယ်ဟုတ်ကဲ့အဘဖရာရုံကြည့်တော့လာလာနေအခုဖြောက်ထားလိုက်ပြီ။ဟော။ဒါဒီ
ဒီဘက်ပါသွားပြီဟောဟုတ်လားဘုရားဘက်ပါသွားပြီဆိုတော့ဒါလည်းဘဝမှာမစင်းပါတော့အဲ့တော့အဘကအဲ့တော့ဒီပေါ့ဒီခစ်ကရုပ်ရှင်လူငယ်တွေကိုဆုံးမမယ်ဆိုရင်အဘကဘုရားတရားကိုကိုးကွယ်ဖို့ဘုရားတရားကိုမမေ့ဖို့အနန္တောအနန္တ၅ပါးကျေးဇူးအဲ့ဒါပဲပြောနေမှာအဲ့ဒါပဲအဘဆုံးမခြင်းတဲ့ပေါ့ဒါပဲဘာမှမသိဘူးဟုတ်ကဲ့ပြောလားမပြောတော့ဒီရုပ်ရှင်အမှုပညာနဲ့ပတ်သက်ပြီးတော့အဘဘယ်လို့မှမပြောလို့တော့ဘူးပြောတော့အဲ့တော့အခုအဘဆုံးမခြင်းတဲ့အကြောင်းအရာပေါ့ဒီခေတ်လူငယ်လေးတွေကိုအဘအနေနဲ့ဆုံးမခြင်းတဲ့အကြောင်းအရာရှိရင်ခုနကလေးတွေပေါ်မှာအခြေခံပြီးတော့ဆုံးမပေးပါအဘဟုတ်ပါဟုတ်ကဲ့မင်းတို့သူများကမတရားတော့ပါမလုပ်နဲ့ဟုတ်ကဲ့ဟုတ်လားဖရားမဆိုင်ကြအောင်မင်းတို့မလုပ်ကြနဲ့ဟုတ်ကဲ့ဒါပဲအဲ့ဒါလည်းလုပ်နေရတော့ဟုတ်ကဲ့ရမတောင်းနဲ့ဟုတ်ကဲ့ဆေးလေးမတောင်းနဲ့ကွန်းလေးကတော့ငုံညင်ငုံပေါ့ဟုတ်ကဲ့ဟုတ်ကဲ့ဟုတ်လားနော်အဘနောက်ပြီးတော့အနန္တောအနန္တ၅ပါးကိုမမေ့နဲ့နော်ဖရားတရားကိုအမြဲအာရုံပြုနော်ဟုတ်ပါဘူးနော်အဲ့ဒါလေးဘာပြောချင်တယ်ပေါ့နော်ဟုတ်ကဲ့လားဘာဘာမပြောကျွန်တော်ကြီးပြောနေရတာလေဟုတ်တော့ပေါ့အဲ့ဒီတိုင်းပြောချင်တာပေါ့နော်အဘအဆုံးမအတိုင်းပဲဟုတ်ပါဘူးအာတခြားပုံကူတွေလည်းပဲကျွန်တော်လည်းအဲ့တိုင်းနေဖို့ကျွန်တော်စူးစမ်းပါမယ်ဗျာနော်အခုလို့အဘဒီမှာလာရောက်ပြီးတော့ကျွန်တော်ရုပ်ရှင်စကားဝိုင်းလေးမှာအသက်အကြီးဆုံးပုံကူအနေနဲ့လာရောက်ဆွေးနွေးပေးတာကိုကျွန်တော်ကျေးဇူးတင်ပါတယ်ဘာကြီးတော့ပါတယ်နော်ဟုတ်ကဲ့လာလို့ရာငါးပါးချောင်းပါပဲချောင်းပါပဲဘုန်းကြီးပါတက်ရှိပါပဲလာလို့လာလို့